आजके तांकां म्हणला मोर नमस्कार काडला अशें सद्गुरू त्यागराज देवून ಅಪ್ಪಾರ್ ಮಾಣಿಕ್ಯವಾಸಕರ್ ಸುಂದರರ್ ಅಷ್ಕಿನುಯ್ಯಿ ಈಶ್ವರ ಹೊಳ್ಳೆ ಪ್ರೇವ್ ಜುಕ್ಕು ಥೊವಿಗೆನ್ ದೊಳಾಂ ಪಾನಿ ಅವತ್ತಿಸೋ ಮುನ್ನು ಉರಿಗಿ ದೇವು ಹೊಳ್ಳೆ ಭಕ್ತಿ ದೆ ಕಡಿಗಿನೋ ते ಈಶ್ವರ ಜೋಲ್ ಐಕ್ಯ ಹೊಯ್ರಾಸ್ ते ಧಾಣಗು ತ್ಯಾಗರಾಜನ ಮುಲ್ಲ ರಾಮುಡು ಸೀತಾ ಹೊಳ್ಳೆ ಪ್ರೇಪುಡಿಗಿನ್ ತೆಂಕ ಹೊಳ್ಳೆ ಜುಕ್ಕು ಭಕ್ತಿಗಂಡ್ರಿ ತೆಂಕ ಹೊಳ್ಳೆ ಕೀರ್ತನ ಗೌಲೇತ್ ಹೊಂದಾಗ್ತನು ತೆಂಕ ಜೀವತ ಕಲವಮು ಜಿತ್ರವಸ್ಕಿ ಕೋಣ ಹೊಂದೇಶ್ ಮೆನಿಗಿನ್ ಸಿಯಂಗಾನ್ ತೆನು જીવે ಕಲವಮು ತೆನು ಪೊಡೆ ಕೆಷ್ಟಮು ಮುನ್ನು ಬಾದ ಸೊಂತ ಮೆನ್ಕಾನ್ ಕೆರೆ ಕೆಷ್ಟಮು ಅಸ್ಕಿ ಅನ್ನು ಶಿಷ್ಯಾಲ್ನ ಕೆರೆ ಉಪಗಾರ್ನ ಅಸ್ಕಿ ಕಳೈಲುನು ಕೆಷ್ಟ ಮುನ್ನು ಬಾದ ಹೊಯ ವೇಳ ತೆಲ್ ವೇಳ ಧಾನು ರಹಂ ಶಂಕ ಕೀರ್ತನನ್ ಗವಿ ಲಿಕ್ಕತ್ ಲಿಕ್ಕನ್ಮನ ರಾಮುಡು ದೇವಜಲು ತೂಜು ಕಾಯಿಸ ಕೆರಾರ್ತೆ ಕೈಗೇಶ್ ಬೆದುರ್ ಹೀಗಿನ್ ವತ್ತಗರ ಮಾదిరి ಹೌಟಿಲಿ ಕೀರ್ತನ ಲಿಕ್ಕತೆ ಗವತೆ ಕಾಮ್ ತೆಂಗ ಶಿಷ್ಯಾಲ್ನು ರಾಮಸ್ವಾಮಿ ಭಾಗವತರ ಮೆಡತನು ಲಿಖಿತ್ ಹೌರಾಸ್ ಪನಿ ಥಾಮೋನ್ ಅಷ್ಟಿ ಭರಿಸತ್ತೆ ಸೋಲವಳ ರಾಜ್ಯಮು ಕಾಸನ್ನು ಭರಿಸತ್ತೆ ಧಾನ್ ಧೆರಂ ಶಂಕ ಜಿವೆ ಸೋಳ ರಾಜ್ಯಮು கிபி 1767 ತಿರುವಾರೂರಂ ಸೆತೆ ರಾಮರ ಭಕ್ತರ್ಗ ಹೊಂದ ರಾಮ ಬ್ರಹ್ಮಂ ಸೀತಾಮ್ಮಾಳ್ ಮೆಣತಂಕ ಥಿವನ ಬೆಟಗ ಉಜಾಸ್ ತೇನು ಏನು ಉಜತರು ತಂಜಾವೂರ್ ಲಗುತ್ತ ಸೆತೆ ತಿರುವಯ್ಯಾರು ಗವಿ ಜೀವತ ಉಡಿಯ ಏನು ಏಟ್ ಅವತಿಕ್ಕಮೋ ಸಂಸ್ಕೃತ ಮಸ್ಕಿ ಸಿಕ್ಳತ ನಿಲ್ಡಿಯ ಎಂಕ 8 ವರ್ಷಮೋಸ್ ಉಪನಯನ ಗೆರಿ ಥೌದಿಯ ಈ ಶನಿ ಹತ್ತ ವೇಳಮ್ಮೋ ಏನು ಗೋರ್ ಹತ್ತ ವೇಳ ಎಂಕ ರಾಮುಡು ಹೊಳ್ಳೆ ಭಕ್ತಿಗಾನ್ ವೇಂಕಾನ್ ಹೊಂದೆ ಜ್ಞಾನಂ ಹಾಲು ವೆಂಕಟರಾಮಯ್ಯರ್ ಮೆಣತಂಗೋಲು ಸಂಗೀತ ಸಿಕ್ಕರ್ತಗೋ ಧಡ್ಡಿಡಿಯ ಧಡ್ಡಿಯ ತಿಕ್ಕಮೋ ಗುರುನ್ ಸಂಗೀತರ ಗುರು ಸಂಗೀತರ ಹಾಲ್ಕಿನೋ ಎಂಕ ಎಂಕೋಲ್ ಸೆತೆ ಜ್ಞಾನಂ ಅಸ್ಕಿ ಹೊಂದೆ ಹಾಲ್ನೋ ಏನು ಚೊಕ್ಕನ್ ಹೊಂಟೆ ವಿದ್ವಾನ್ ಹೊಯಾಸ್ ಎಂಕ 18 ವರ್ಷಮು ಪಾರ್ವತಿ ಮಣರ ಬೆಡ್ಕಿಸೆಂಕೋ ಹೊರಾಡ್ಗಿರ್ ಥವ್ಯಾಸ್ ರಿಯತ್ ಮುಲ್ಲ ಹೊರಾಡ್ ಹೇ ರುವ ವರ್ಷಮೋಸ್ ತೆನು ತವರ್ಜರೇ ತಿಸನಿ ರಾತ ಒಳ ತೆಂಕ ಅಮ್ಮಾನುಡೆ ಭೇನ್ ಕನಗಾಂಬಲ್ ಮಣತಂಕ ಅವಿಗಿನೋ ದಿವೋರಾಡ್ ಗೆಲ್ಲಿಗಿನೋ ಜುವಲೇರ್ ಹೊಂದಿರಾಸ್ ತಿಸನಿ ಜೋರ ಕಲವಮೋ ಎಂಕ ಅವಿಗಿನೋ ಒಂಟ ಬೆಡಿಕೆ ಬಿಲ್ಲ ಉಜರಿಸ್ ತೆಗ ನಾವೈ ಸೀತಾಲಕ್ಷ್ಮಿ ಮೆನಿಗೆ ಥುಯ್ ಹುಳ್ಳೇದವರಾಸ್ ಅದ ಸದ್ರ ತ್ಯಾಗರಾಜನ್ನು ಕೋಣ ಮೆಣತು ನಹಾನ್ ಕಾನ್ ಗೋರಗಾನ್ ಜುಕ್ಕು ಉಂಚ ನಿಹಿತ ಅವಿಗೇನೋ ಕಪಾಲ್ ಗೋಬಿ ಘಳ್ಳಿಗೇನೋ ಗೆಲಾಂ ಥುಲ್ಚುಮಾಳೆ ಘಳ್ಳಿಗೇನೋ ಜುಟ್ಟಿ ಧೋಳ್ಳಿಗೇನೋ ಕುಂಕೆಂಜೋಲ್ ಘೆಟಿವತೆ करणार ईशानिगत ಹೊಂದಿರಾಸ್ ಎಂಕೋ ಅವಿಗಿನೋ ಕೊಂಕತೀಸ್ ಉಪಕಾರ ಕರ್ನೋ ಧೆರುಂ ಕರ್ನೋ ಮೆಣತ ಹೌಟನ್ ಮುನ್ನು ಸೆಂತ ನನ್ನ ವರ್ಷముಡ್ಲಿ ರಾముడు సేవ కరతమో జుక్కు భక్తిగా ಹೊಂದಾಸ್ ಜುಗು ದಿನಸು ಸೇವೆ ಉಪಕಾರ ಕರತಮೋ ಜುಕ್ಕು ಪ್ರಯೋಗ ಹೊಂದಾಸ್ ಈ ಸನಿ ರಾತ ವೇಳಮು గాము సేతన అస్తి పిల్లల్ని కీర్తన సిక్కులతో ఎంకోల్ బిల్యాని సొడనిల్య ಈ ಸನಿ ಬೆಲ್ಲಿ ಸೊಡರ ಬೆಲ್ಲಿಯಾನಿ ಸೊಡತೊಲ್ಲ ತಿಂಕ ಅವಿಗಿನೋ ಸಿಕ್ಕಡಿ ತೆತ್ತಗವಿ ಸಂಬಳಸಿ కొన్ని ಖನ್ನ ತೆಗ ಬದಲು ಕಾಯ್ಗಂತೆ ಗಾಂವ್ ಮನ್ಕಾಡ ಅವಿಗಿನ ಭಜ್ಜಿ ಬಸರಾನ್ ಖಡ್ಡತ್ತೆ ತಂದು ಖಡ್ಡತ್ತೆ ತೀಲು ಥೋರ್ಬಲಾನು ಚೌಳ ಉಡಿತು ఏ మరి ధాన్యము నస్కి అని నిల్డ్యా తెలుತ ಅಂದರೆ ಮುಳ ಕಾಯ್ಗರನ್ ಮಣತು ಏನು ಅವಿಗಿನೋ ಹಚ್ಕೆ ಹಂದಿಗಿನೋ ದೇವ ಪೂಜೆಗೆರಿಗಿನ ನೈವೇದ್ಯ ते गाव मनकाणू ಅಸ್ಕಿ ಡಿಲನ್ ದುರ್ಬಲ್ನ ದೇತೆ ते गाव मनಕ ಅಂದೇ ಮನ್ಕಾಣು ಸೂರಿತಿರ ಎಂಕ ಮಿನಿಯನು కొన్ని ಥೋಳ್ನಾನ್ ते ಧಣಕು 8 ಅవర్ಸ್ ಜಿಯೋಗಸ್ಪಟ್ಟ ಶಿಷ್ಯಲ್ನ ಅಸ್ಕಿ ಜುಗುದನ್ನು ಔಡರೆ ते ಶಿಷ್ಯಲ್ನ కొన్ని ಸಂಬಳ ಮಾಡತ కొన్ని ಖಲ್ನಾನ್ ತಿಂಕ ಗುಚ್ಚಿ ಮೆನಿ కొన్ని ಚರ್ಚಿ ಹೋತ ಕಾಮು ಜುನ್ನ ಈ ರಾತ ವಳಮು ಒಂಟ ದಿನ್ನು ಮವಿಗಿನೋ ನಾರ್ದು ಅವಿ ಒಂಟ ಸನ್ಯಾಸಿಗ ಔಡರೆ ಸನ್ಯಾಸಿಗ ಅವಿ ಕಾಯ್ಗದೆ ತುಂಜಲ್ಮಿ ಅವಿ ಗೀತ್ ಐಗುಣ ಗೀತ್ ಐಗುಣಮ್ನಿ ಗೀತ ಐಗುಣಮ್ನಿ ಪ್ರಯೋಗ ಐಗುಣಮ್ನಿ ಔಡರೆ ಅವತ್ತಿಕ್ಕಂ ಕಾಯ್ಗರ್ಲಮ್ನಿ ಏನೋ ಸರ್ಕಂದಿ ವರ್ಷಲ ಕೀರ್ತನ ಗವಿಗಿನ ಕಡರೆ ಗವಿ ದಕ್ಕಟ್ಟಿಗಿನ ಸರ್ಕ ಹಿಂದ ವಿಲಿ ವೀಲ್ ಅಯ್ಯ ತುಮಿ ತವಿಗಿನ ರೋರ್ ಹೋ ಭಾಗ್ ಖೈದಿ ಜಡು ಅಯ್ಯೆ ಮಿನಿ ಸಂಗರೆ ಸಂಗತಿಕನ್ ಕಾಯ್ಗರ್ಲೆ ಸರ್ಕ ಮಿಜಿ ಆಂಗುದು ಹೊಲಿ ಔಡಸು ಆಂಗುದು ಹೊಲಿ ಆತರ ಭಾಗ್ ಖಾಯಂಗಾನ್ ಮಿನಿ ಮೆಂತುಗರೆ ಸಕ್ಕ घडी लंग येलता सुवडेन वर्सले सुवडेन दिगिनो येलता तुम्ही थोलू मी आंगुದುಲಿ ಔಡುಸು ಮೆಂತಿ ಜಡರೆ ಜೇ ತಿಕನ್ ಸೆಂದು ಜುಕು ಘಡಿ ಹೊರಸೆ ಅವರಾಣಿಯನು ಸಿಯಸೆನತು ಕಾಯಿರಿ ಅಂಗು ಅವರಾಣಿನ ಗುರುವನು ಅಂಗುಮವಿ ಗುರುವನು ಅವರಾಣಿನ ಮಿಂತಿಗೇನೋ ಕಾಯಿರ ಮಿನಿ ಸತಲಿ ಏನು ಜಿ వెక్కి ఇక్కి సారా కొట్టుకొట్టుకి జి వెక్కి సేములో కొట్టిద్ದೆ కారణి ಎಲ್ತ ಮುನ್ನು ದೂಣ ಶಂಕ ಸವಿಗಿನ ನಿಂಜುಲ್ಡರಿ ನಿಂಜಿರ ಹತ್ತ ವೇಳಮ್ಮು ಸೋಣಾಮ ಅವಿಗಿನೋ ಎಂಕ ಸೋಣಾಮ ಅವಿ ಕಾಯ್ಗರ್ರೆಯೇ ತಿರು ನಾರ್ದು ಅವರೇ. आविगिनो मी तुमच्या घेर आविगिनो गीत ऐकून मी तोरे गीत ऐकून मी मी हवे ते त्याला कामी కీర్తన నైకితియో ವರ್ಷ ಸೋಡಿದಿಯಂ ಅವಿ ಸ್ವರ್ಣವರ್ಣಮೋ ನಾರದೀಯಂ ಮೆಣತೆ ಗೀತನ್ ಸೆತ್ತೆ ಪಷ್ಟವನ್ ಅಸ್ಕಿದ್ದೀರತೆ ಎಸ್ಕಿ ತಗೋ ಜುಕ್ಕು பயப்படை கீர்த்தன லிக்கத்தோல ಎಸ್ಕಿ ತಗೋ பயப்படை ಮೆನಿ ಸಂಗೀತಗಿನೋ ಮರಂಜುಲ್ಡರಿ ಈಶಾನಿ ರಹತ ವೇಳಮು ಎಂಕ ಪ್ರಧಾನ ಶಿಷ್ಯಂಗ ಹೊಂದಾತನು ಬಾಲಾಜಪೇಟೆ ವೆಂಕಟರಮಣ ಭಾಗವತರ್ನು ಬಾಲಾಜಪೇಟೆ ಕೃಷ್ಣ ಭಾಗವತರ್ನು ಉಮಯಾಪುರಂ ಕೃಷ್ಣ ಭಾಗವತರ್ನು ಉಮಯಾಪುರಂ ಸುಂದರ ಭಾಗವತರ್ನು ಸುಬ್ರಹ್ಮಣ್ಯ ಅಯ್ಯ ಮೆಣತನು ರಾಧಾಕೃಷ್ಣ ಅಯ್ಯ ಮೆಣತನು கண்ணைய பாகவதர் மெனத்தனும் கோவிந்த சிவன் மெனத்தனும் அமிர்தலிங்கம் பிள்ளை மெனத்தனும் இந்த மாதிரி பல சிடன் அவிக்கினும் என் கோல் அவிக்கணும் குரு குருபதே கல் ಶಿಷ್ಯಪನ್ ಗುರುಪದೇ ಕಲ್ಲಿಗಿನೇ ಜೂಲೆ ಹೊಂದ್ರ ತಿರುಪತಿಗೋ ಕಂಚಿಗೋ ರಮೇಶ್ಗೋ ಧನುಷ್ಕೋಡಿ ತಿರುವಾರು ಮೆನಿಗಿನ್ ಯಮಾರಿ ಜುಕು ಶಿವಸ್ಥಳಂ ವಿಷ್ಣು ಸ್ಥಳಂ ಅಷ್ಟಿ ದೌರಾಣಕ್ಕೆ ಇದ್ದೀರ ಅದ ಉಂಟ ದೌರಾಣಕ್ಕೆ ಎದ್ದು ಭಕ್ತಿ ಕಡರೇಣ ಅಷ್ಟಿ ದೇವನ್ ಜೋಲ್ಕಿ ಏನಿದೆ ಕೀರ್ತನಾನ್ ಅಷ್ಟಿ ದೇವನು என் கையை முக்தி அடைஞ்சிரா சனி தேவதல் அவிக்கணும் ஐக்கியம் ಹೋಯ್ರಾ ಈ சனி ಹತ್ತ ವೇಳ ಮೂಸಿ ஒன்ற கெடி அவிக்கணும் சிறப்பு வை ஒன்ற நஷ்டானிக்கு ரவி தங்கரே ಈ சனி சங்கல சித்திரை திருவிழாமணி சலை சித்திரை திருவிழா தளரையம் அவிக்கணும் காய்கறி ಮಿನತು ದೇವ್ ನಿಲಿ ಅವರತ್ತೆ ಅದಾவது ಪಾಂಡುರಂಗನ್ ಮುಖ ಅವಿಗಿನ ದೇವ್ ನಿಲಿ ಅವರೇ ಘೋಡಾಂಬಿಸಿರಿ ಘೋಡಾಂಬಿಸಿರಿ ಅವತ್ತಲ ಏನು ತಿಂಗ ದಾರಿ ಹಿಬ್ಬಿರಿಗಿನ ಕೀರ್ತನ ಗೈತಲ್ಲಿ ದೇವು ಸಾರಿ ಈ ದೇವು ಸಾತಲ ದೇವು ಸಿ ಕೀರ್ತನ ಗೌಳರ್ ಹತಲ ಕಾಯ್ಗಿದ್ರೆ ದೇವು ಸಿಜ್ಜಬಳ ಸಿಜ್ಜಬಳ ಆಗಾಮಿ ಅಸ್ತಿ ಮೊರ ದೇವ್ ಮುನ್ನು ಜಂಟ ಲೈತರಿ ಸವಾಯಣಿನ ಮಿನಿಗಿನ ಮುನ್ನು ದೂಣ ಶಂಕರ್ ಹರೆ ತಿಸಣಿ ರಥವಲ ಕಾಯ್ಗತ್ತ ಅರ್ಥ ದೇವ್ ಅವಿ ಕಾಯ್ಗಿರತ್ತೆ ಆಗ ಯಮಾರಿ ಇಲ್ತ ಅಂತ ಭಕ್ತನವಿ ಯಮಾರಿ ಮುನ್ನು ಉರ್ಹಿಸೆ ಈಗ ಅವಿ ಕಾಯ್ಗರತ್ತೆ ಮೆನಿ ಮೆಣತ ಹೌಟಿಲಿಗಿನು ಸಿಜ್ಜಬಳ ಜೇತಿಗ ದೇವ್ ತುಕ್ಕತ್ತಂಗ ಅವಿಗಿನ ಹತ್ತು ಪಾಯಿಂಟ್ ಸಿನಾಟಿಗಿನು ದೇವ್ ಹುತ್ತರಡತ ಮಾರಿಗರ ಅಂದ ಅಂದ ಹಲ್ ಮುಸರನೆ ಹತ್ತು ಪಾಯಿಂಟ್ ಸಿನರ ಕಾಯ್ ಮಿನಿ ಕಳಾರನೆ ಮಿನಿ ಮೆಂತರಿ તે મારી મને તિક્કમુ કાયગરરે ಮೆಣತು ದೇವ್ ಧೌರಾಂಶತ ಅರಂಗಾವಳಂ ನಸ್ಕಿ ಅವಿಗಿನು ನಾಟ್ಯಂಗಳಡತೆ ಅದಾವುದು ಭರತನಾಟ್ಯಂಗಳತ್ತಂಗ ಎಂಗತಂಗ ಬೋವಿಗಿನು ನಾಟ್ಯಂಗಳಡತೆ ಪೂಜಾಗರತೆ ದೇವ್ ದಿಷ್ಟಿ ಫೂರತೆ ಎಮಾರೆಸ್ಕಿ ಕೆರಿ ಸಾರಸ್ ಕೊನ್ನಿಯ ಗೈತೆ ದೇವ್ ತುಕ್ಕತ ಮುಸಾರಣಿ ತಿಶಾನಿ ಹೋತಿಕಂಗ ಕಾಯ್ಗಿತಿಯ ಮೆಣತು ಒನ್ನೆಸಿ ಎಮಾರಿ ತ್ಯಾಗರಾಜರಿಯ ಪತಿ ಐಗಿನಿ ಬಡಾಸ್ ಐಗಿನಿ ಚೆಂಗ ಸಕ್ಕ ಚೊಕ್ಕೊನಟ ಮರ್ಯಾದಿಗಿನ್ ತಂಗ ಬೆಲ್ಲಿ ಅವೋ ಮೆಯಿ ಸಂಗಿಗಿನ ತಂಗ ಬೆಲ್ಲಿ ಅವಡರಿ ಬೆಲ್ಲಿ ಅವತಿಕಮ್ಮು ತಿಲ್ದೆ ರಂಗನಾಥುడు ಸೀಗಿನು ಗೀತ ಒಂಟ ಕೀರ್ತನ ಗವರಿ కీర్తన గవతికమ్మ మున్ను జంట దేవు నెమ్మదిగా పాడి మున్ను జంట మీ సీతి అబ్బా మిని మున్ను జంట కీర్తన గవి మే తిక్కమ్మ దేవ్ ఆటోమేటిక్గా ತುಕ್ಕ ತಿಕ್ಕ ತುಕ್ಕ ನಿಲ್ಡಿಯ તે ದಿನಸು ಅವಿಗೆ ದೇವದಳಿ ತಿಕ್ಕಲ ಐಕ್ಯ ಹೊಯ್ರಾಸ್ તે મારી ಅವಿಗೆ ದೇವ್ಗೆ ಅವಿಗೆನೋ ಎ ಮಾರಿ ಒಂಟ ಭಕ್ತನಾಂಕಸೆ ಎಂ ಕವಿಯ ಮೇವಿ ಪೂರ್ವ ಕಾಚಿ ದನ ಮಣತಗುಚ್ಚಿ ದೇವ್ તે મારી ಫುತ್ರಿ ಅವರಾಸ್ તે મારી ಎಸ್ಕಿರ್ ಹತ್ತ ಕಲಂ ತೆಲ್ತೆ તે મારી ಕೆರ ತಿಕ್ಕಮ್ಮು ಅಷ್ಟು ಕಾಮುಡು ಜುಕ್ಕು ಎಂಕ ಪ್ರಬಲ ಜುಗು ಎನ್ ದಿನಸ್ಕ ಪರವಾನ್ ನಿಲ್ಡಿಯೋ ಜುಕ್ಕು ದಿನಸು ಮೈಗನು ಪರವಾನ್ ನಿಲತೆರು ಕಾಯ್ದೆ ಏನ್ ಮಾರಿ ತ್ಯಾಗರಾಜನ್ ಎ ಮಾರಿಗೆ ರಾಸನ ಈ ಸನಿಗೆರೆಮ ಅವಿ ಗಾಮಸ್ತಿ ಅವಿಗಿನೋ ದೇವು ಶಿಬ್ರಿಗಿನೋ ಎ ಮಾರಿ ಕೆರಸನ ಮಿನಿ ಜುಕ್ಕು ಪ್ರಬಲ್ಯ ಹೊಂದಿಲ್ಯೋ பிரபல்யம் ஹோயத்திக்கான் காய்கித்திரையே தஞ்சாவூரும் சேர்த்த சரபோஜி ராஜா இன்னும் திருவனந்தபுரமும் சேர்த்த ராஜா அந்த ರಾಜ್ಯಮು ಅವಿಗಿನ அந்த ಸಮಸ್ಥಾನಮು ಅವಿಗಿನ ಗೀತ್ ಕೀರ್ತನನ್ ಗಾವೋ ಮಿನಿ ಸಂಗರಿ मी ಅವಿಗಿನ ಸಮಸ್ಥಾನಮು ಅವಿಗಿನ ಗೀತ್ गावतकिन कीर्तन गावी ತಿಳ್ತಮ ಅವರ ಹಣ್ಣು ನಸಿ ಖಳ್ಳತಸಿ ಮೋ ಪ್ರಯೋಜನ ಬಾ ಮಿ ಅಸ್ತಿ అవునా మీ అవి ఒండ్ల దేవ్ ధౌరాన దేవుని కెద్ది మీ గవ్వు मेनी संगीतिगिन हेडरे तिशानी राहता वेळे दादा काय करे रे म्हणे तो यानं काय కొంకిన వతాయి కల్లరని ఐకరని మెంతి ಕಾಗಿರಿ ನಿಚ್ಚ ಪಾಯ್ ಬಳ್ಳರ ಹಂಚವ ರಾముడు ತಿಳ್ದ ರಾముడు ಸೀತ ಹೆಜ್ಜಿಗಿನು ನೆದ್ದಿನ ಲಜ್ಜಿತ ಇದ್ದರಿ ನೆದ್ದಿನ ಲಜ್ಜಿತ ತಿಕ್ಕಮ್ಮು ಏನು ಜುಕ್ಕು ಮಣ್ಣು ದೂನಗರ ಹರೆ ಇಂದ ಪೂಜೆಗೆ ದೇವ್ದ ಕಾಣಿ ದೇವ್ ಕೋಜ್ಯತೆ ರೊಂದ ದೇವ್ ಮಿನಿಗಿನು ಮುನ್ನು ವರ್ತಂಗರ್ ಹರೆ ಮುನ್ನು ವರ್ತಂಗರ್ ಹತರ ಕಾಯ್ಗರ ಮೆಣತು ಸೋಣಾಮ ಈಗಿನ ರಾముడు ಸವಿಗಿನು ಯಮಾರಿ ಮಗ ನೆದ್ದಿನ ತಿಕ್ಕಿತ ರಾಶಿ तू खल्ली थोईगिन पूजा केली मग तू पिरव गेले मिनी म्हणतारे सरका म्हणजे त्या जहान जीगिन देव खल्ली आणि थोडलीगिन पिरव गेली पूजा गेली ते धान हारे ते धान 16 ವಯಸ್ಸಿನ ಸುಪ್ರಭಾತಂ ಗವತೆ ತಿರುಪಲ್ಲಿ ಎಲ್ಚಿ ಗವತೆ ఏ మారిగా గౌలేర్ హరే అదా జీవర కలము ఏగిద్ది జున్న ప్రహ్లాద భక్తి విజయము నౌకరి చరిత్ర ಮೆಣತ ನಡಕముಲ್ಲ ನಡಿಕೆರರಿಯೆ ಈ ಸನ್ನಿ ನಡಿಕೆರ ಕಲವು ಸವಿಗಿನೋ ಏನು ಲಿಕ್ಕೆ ಗೀದು ನವಿಗಿನೋ 24 ಅದಾವುದು ಏನು ಅಯ್ಯೋ ಉಂಟ ಸೇತು ವಾಲ್ಮೀಕರು ಅವತಾರು ಸಿ ಏನು ತ್ಯಾಗರಾಜರ್ ಮಿನಿ ಮನ ಕಾಮಣ ವಾಲ್ಮೀಕರ್ ಅವಿಗಿನೋ 24 ಶ್ಲೋಕಂ ಅವಿಗಿನೋ ರಾಮಾಯಣ ಮಿಕ್ಕಿ ಹೊರ್ರೆ તે ಧಾನ ಏನು ಅವಿಗಿನೋ 24 ಗೀತ ಅವಿ ಲಿಕ್ಕಿರಾಸ್ ಕೀರ್ತನ ಲಿಕ್ಕಿರ તે ನೀತಗ ಅವಿಗಿನೋ ಏನು ಅವಿಗಿನೋ ಎಂಕ 21 ವರ್ಷம் ವಿಸ್ತಾரம் ಅವಿಗಿನೋ 64,000 கோடி ராம ஜபம் கர்றாஸ் તે મારી சேஷனது ಒಂದು ದಿಣ್ಣಗ ಅವಿಗಿನೋ 1.25 ಲಕ್ಷಂ ವಾಳ್ ರಾಮ ಜಪಂ ಕರ್ರಾಸ್ ఏ మారి కర్రేం అవిగిన్ పలవాళ అవిగినో. देव नेरुम सीरास ते मारे भक्तिमा भक्तिमा तिक्काಳ ಬುಡಿಗೆನ್ ದೇಶಿ ಹೊಂದಿರಾಸ್ ತಿಶಾನಿ ರಾತ வேளம் என அவிகினோ 1847 எங்க 80 வருஷம் வேலை தேவ பாதரந்த முஞ்சிராஸ் எங்க திருவையாரம் ಸೇತ ನಿದ್ದೆ ಕವೇರಿ ಕೆಟ್ಟರು ಸಮಾಧಿ ಕೆರ್ರಾಸ್ ಎಂಕ ಸಮಾಧಿ ಜೋಲಿಸಿ ಏನು ಉಜದಿನ್ನುಮೋ ವರ್ಷ ವರ್ಷ ಅಷ್ಟಿ ವಿದ್ವಾನ್ ಅಷ್ಟಿ ಅವಿಗಿನೋ ಕೀರ್ತನನ್ ಗವತೆ ಪಂಚಾಚರಂ ಕೀರ್ತನನ್ ಅವಿಗಿನೋ ಎಂಕ ತೆಂಗ ತೆಂಕ ವಿಶ್ವಾಸ ಕಾಲಲ್ಲರ ಏನು ದೇವು ಸೊಳಬಾರ್ ತಿರುಪಳ್ಳಿ ಎಲಿಚಿ ಗವಿ ದೇವು ಹುಟಾಡನ್ ಎಲ್ದೆ ದಿನ್ನಮೋ ಎಂಕಕ್ಕೆ ತಿರುಪಳ್ಳಿ ಎಲ್ಚಿ ಗವಿಗಿನೋ ವಿಶ್ವಾಸ ಕಾಲಲ್ಲರ ಈ ರಾತ ವೇಳಮ್ ಅವಿಗಿನೋ ಬೆಂಗಳೂರಿನ ಸತೆ ನಾಗರತ್ನ ಅಮ್ಮಾಲ್ ಮೆಣತಾನ ಅವಿಗಿನೋ ಜುಕ್ಕು ಎಂಕ ಒಳ್ಳೆ ಭಕ್ತಿಗ ಹೊಂದಿರ ಈ ಶನಿ ರಾತೊಳ ತಿಂಕಾವಿ ತೆಂಕ ಸೌನಾಂಜಿ ಕಾಯ್ಗೆ ರಾಸಿ ತು ಅವಿಗಿನೋ ಮೋಕೆ ಅವಿಗಿನೋ ಶಿಲಾ ಗೆದ್ದಿಗೆ ಆಯ್ತು ಹೋರೆಯೇ ಮೋಕೆ ಧೌರ ಬಂದಿಗೇನೋ ಕುಂಬಾಸೋ ಕೆರ್ನೋ ಮೆನಿಗಿನ ತೆಂಕ ಸೌನಾಂ ಸಂಗಿರಾಸ್ உடனே தென் தேறி அவி காய்கறி ராசி கஞ்சம் செத்த காஞ்சி பெரியவர் மெனத்தனும் சங்கராச்சாரிய அர்த்தப்படி செத்தணும் ಕಾಂಚಿ ಪಿರಿಯತ್ತೇನ ಅವಿ ಹರಿದಾಸ್ ಮೆಣತಂಗೊಳ ಎ ಮಾರಿ ಮಗ ಸೋನಾಮ ಅವಿ ಸದ್ಗುರು ತ್ಯಾಗರಾಜನ್ ಎ ಮಾರಿ ಸೋನಾಮ ಅವಿ ಸಂಗಿರಾಸಿ ಕಾಯ್ಗೆರಂಗ ಸಿಕ್ಕ ತೆಗ ಕಾಯ್ ಕೆರಂಗ ಅನ್ಮಿಂತಿಗಿನೋ ಧೌರ ಬಂದಿ ತೆಂಕ ಶೆಲ ಪ್ರತಿಷ್ಠೆ ಗೆರಿಗಿನೋ ಧೌರ ಬಂದಿ ಕುಂಭಾಸೋ ಗರ್ರಾಸ್ ತಿಶಾನಿ ಗೆರೆ ಮೋ ತೆಂಕ ಶಿಷ್ಯನ ಈ ಚಾರ್ ತೆಂಕ ತೆಂಕಕ್ಕೆ ಅವಿಗಿನ ತೆಟು ಸವಿಗಿನ ಚಾರ್ ತೂಣು ಅವಿಗಿನ ತೆಂಕಕ್ಕೆ ಅವಿಗಿನ ಸಮಾಧಿಗೆ ತೆಂಕಕ್ಕೆ ಎಗೆಗೆ ಥೋರ ಶೆಲಗ ಥೋಡ್ರ ನಾಗರತ್ನ ಮಾಲ್ ರಾತಲಂಕ ಅವಿಗಿನೋ ತಿನ್ನು ಚೊಕ್ಕಟ ಫುಲ್ ಪೂಜೆ ಅಷ್ಟಿ ದೇವನು ತೆಂಕ ಪಯಚಿ ಕೆಲ್ಲೆ ಹೊಂದ್ರ ತೆಂಕ ಕಳಂ ಹೋಯ್ತಾರೆ ಅವಿಗಿನ ಕಾಯ್ಗೆ ರಾಸಿ ತೆಂಕ ಎತ್ತಿ ಅವಿಗಿನ ತೆಂಕ ಸಮಾಧಿ ವೆದುರು ಕಾವೇರಿಕೆ ತಾರುಸ್ ತೆಂಕ ಸಮಾಧಿ ವೆದುರುಸಿ ತೆಂಕಕ್ಕೆ ಸಮಾಧಿ ಬಂದಿತ್ ಹೋರಾಸ್ ತೆಂಕ ಸೊಳ ಉಟೇಸನತ್ತು ಪೆರ್ಮಾಳುಗ್ ಅವಿಗಿನ ಏನು ಕೋಣ ಅವಿಗಿನೋ ತಿರುಪಲ್ಲಿ ಎಲ್ಚಿ ಕೆರತೆ ಸುಪ್ರಭಾತಂ ಕಾವೇರಿ ಕೆರತೆ ತೇದಾಣ ಹಿಂದಾಳಂಕು ಅವಿಗಿನೋ ಎಂಕಕ್ಕೆ ಅವಿಗಿನೋ ಸುಪ್ರಭಾತಂ ಅವಿಗಿನೋ ತಿರುಪಲ್ಲಿ ಎಲ್ಚಿ ಕೆತ್ತಸಿ ಕೆಲ್ಲೇಸೆ ಈ ಶನಿ ವರ್ಷ ವರ್ಷ ಅವಿಗಿನೋ ಏನು ಅವಿಗಿನೋ ಇಲ್ತ ಏನು ಉಜದ್ ಇನ್ನೂ ಅವಿಗಿನೋ ಏಕಪಟ್ಟ ವಿದ್ವಾನ್ನೋ ಇಂಥ ಶಿಷ್ಯನ್ನು ಅಷ್ಟಿನೋ ಅವಿಗಿನೋ ಕೀರ್ತನನ್ಗೆ ಅವಿಗಿನೋ ಇಲ್ತ ಮಾರಿ ಅವಿಗಿನೋ ವಿಶೇಷ ಚಲ್ತ ಹೇಳೇಸೆ ತೆಲ್ತೆ ಹಿಂದ ದಿನ್ನು ಅವಿಗಿನೋ ತೆಂಕ ಕೀರ್ತ ತೆಂಕ ತೆನು ಉಜದ್ ಇನ್ನುಮೋ ಎಷ್ಟೇ ಅವಿಗಿನ್ ಅಮಿಯೇ ಅವಿಗಿನೋ ತೆಂಕ ಮಾರಿ ಕೀರ್ತನ ನಶಿ ಗವಿಗಿನೋ ತೆಂಕ ಆಶೀರ್ವಾದ ಕಲ್ಲುನ ಮಿನಿಗಿನೋ ತೆಂಕ ಪಾಯ್ ಶರಣ ಗೆಲ್ಲಿಗಿನೋ ಸದ್ಗುರು ತ್ಯಾಗರಾಜರ್ ಪಾಯ್ ಶರಣ ಗೆಲ್ಲನ ಮಿನಿ ಮೆಲ್ಲಿಗಿನ್ ಶರಣ ಗೆಲ್ಲರ. ರಾಮ್ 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 ರಾಮ್.